ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། བསླབ་པ་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་མདང་ནང་ཙོགས་ལ་དེ་རིང་ཡང་ང་དང་སློབ་ཚན་པོ་ཞུས་ན། ད་དེ་རིང་འདི་ཀ་ཁེ་ཏེ་ནང་ཡང་ང་དང་སངས་རྒྱས་ཀྱི་མདོའི་ནང་ང་དེ་ནས་ག་ང་དང་ད་མདོར་བསྡུ་ན་མི་ཚེ་ནང་ང་ད་ང་དང་ཧ་ལས་ལས་ཅོ་ལུགས་ཅོ་སྟངས་འོ་ལམ་ན་འགྲུལ་ལུགས་འགྲུལ་སྟངས་པོ་འོ་ད་ག་ཟུག་ཞིག་ཡིན་ནོག་ག་ང་དང་ཆོས་དང་མཐུན་པའི་འོ་ལམ་ཅིག་ཡིན་ན་འགྲུལ་འདོད་པའི་མི་རྣམས་ཀྱིས་འོ་ད་ག་ཟུག་ག་ཟུག་རེ་བསྟེན་དགོས་ས་ནོག་ཟེར་མཁན་པོ་ཅིག་ཡིན་ན་ཟུག་གི་ད་དེ་ཚང་མའི་སྐོར་ལ་མདང་ན་ང་དང་ཞག་དང་དེ་ན་དང་རགས་ཏེ་ཞུན་ཅིག་ཡོངས་ཏེ་ནོག་ཡིན་ན་ཡང་ད་དེ་རིང་དག་ས་སངས་རྒྱས་ཀྱི་ཡིན་ན་ལྟ་དེ་ནས་ངེད་ཅག་ཚང་མ་བཀལ་ཏེ་ཡོད་ཀ་ནི་སངས་རྒྱས་སི་དེ་ནས་གསུང་ཤོ་ལོ་ཀ་གཅིག་པའི་ནང་ཅི་གསུངས་ཏེ་འདུག་ཞུས་ན། ཚུལ་ཁྲིམས་ལྟ་བ་ཕུན་སུམ་ཚོགས། ཆོས་ལ་གནས་ཤིང་བདེན་པར་སྨྲ། རང་ལ་འོས་པའི་ལས་བྱེད་པ། དེ་ལ་སྐྱེ་བོ་དགའ་བར་བྱེད། འོ་ད་ང་དང་སུ་དང་སུ་ཞིག་ཡིན་ན་ཡང་འོ་ཚེ་འདི་ཀ་འོ་ཚེ་རབས་ཕྱི་མ་རྣམས་སུ་ཡང་མིན་ན་ཕི་ལོག་ཡང་མིན་ན་ནང་ལོག་འོ་དེ་ན་རང་ན་མཉམ་པོ་གཞན་ན་མཉམ་པོ་རང་གཅིག་པོ་འདུག་ན་ཡང་འོ་ཚོགས་པ་ན་མཉམ་པོ་འདུག་ན་ཡང་འོ་ད་ང་དང་ཚང་མས་འཇིག་རྟེན་འདི་ནང་མཐུན་པའི་ལས་ཤིག་ང་དང་ཅོ་དགོས་ཏེ་ནོག་ལེ། འོ་ད་འཇིག་རྟེན་འདི་ནང་མཐུན་པའི་ལས་ཤིག་ཅོ་མཁན་པོ་ཅིག་དེའོ་ཆོས་ན་ཡང་ང་དང་མཐུན་ཡོད་ཀྱག་ད་འཇིག་རྟེན་འདི་ནང་མཐུན་པའི་ལས་ཅོ་ཟེར་མཁན་པོ་ཅིག་ག་ཁེ་ཏེ་ན་ང་དང་མི་ཚང་མས་འོ་ད་ང་དང་ཧ་ལས་ག་ཁེ་ཏེ་ན་མི་ཚང་མའི་སེམས་ལ་མ་བབ་མཁན་མ་ཡིན་མཁན་ཅིག་འོ་མི་ཚང་མས་འོ་ང་དང་ཁེ་ཏེ་ན་བཙོག་པོ་མཐོང་མཁན་མ་ཡིན་མཁན་ཅིག་འོ་མི་ཚང་མའི་བློ་ལ་བབ་མཁན་ནི་མི་ཞིག་དང་མི་ཚང་མའི་ལྟ་ཕྱོགས་བཟང་པོ་ཞིག་དང་འོ་དེ་ནས་མི་ཚང་མས་འོ་ང་དང་ཨིན་བ་དགའ་བ་དང་མགུ་བ་སྐྱེ་ཆ་ཞིག་སྐྱེ་མཁན་ཅིག་གི་མི་ཞིག་ང་དང་ཅོ་ཡིན་བསམ་ན་འོ་ད་ང་དང་ག་ཟུག་ཞིག་ཅོ་དགོས་ས་ནོག་ཟེར་མཁན་པོ་ཅིག་ཚུལ་ཁྲིམས་ལྟ་བ་ཕུན་སུམ་ཚོགས། ཆོས་ལ་གནས་ཤིང་བདེན་པར་སྨྲ་གསུངས་ཏེ་འདུག་ག་ཚིག་དང་པོ་གཉིས་ཀྱི་ཀ་འོ་ད་ཚུལ་ཁྲིམས་ལྟ་བ་ཕུན་སུམ་ཚོགས་ཟེར་མཁན་པོ་ཅིག་ད་ང་དང་འོ་དུས་དང་རྣམ་པ་ཀུན་ཏུ་འོ་ད་ང་དང་ཚུལ་ཁྲིམས་སྲུང་དགོས་ཟེར་ཀྱག་ག་སྡོམ་པ་ཞིག་སྲུང་དགོས་ཟེར་ཀྱག་ང་དང་ཁྱིམ་པ་ཡིན་ན་ཡང་འདྲ། འོ་ང་དང་རབ་བྱུང་ཡིན་ན་ཡང་འདྲ། འོ་རང་རང་གི་འོ་དམ་ཚིག་དང་སྡོམ་པ་ག་ཟུག་ཞིག་ཁས་བླངས་ཏེ་ཡོད་ན་ཡང་འོ་དེ་དམ་ཚིག་དང་སྡོམ་པ་འོ་ཁེ་ཏེ་ན་ང་དང་སྲུང་དགོས་ཟེར་ཀྱག་དེ་ནང་སྡོམ་པ་སྲུང་ཅེས་པོ་ལ་ང་དང་ཚུལ་ཁྲིམས་སྲུངས་ཏེ་ཞུ་ནོག་ད་ཡིན་ན་ཟུག་གི་དེ་ནས་ང་དང་ཐེག་པ་ཆེན་པོའི་འོ་རིགས་ཅན་ཡང་མིན་ན་ང་དང་ཐེག་པ་དམན་པའི་རིགས་ཅན་ཚང་མ་ལ་འོ་ད་ང་དང་ཚུལ་ཁྲིམས་སྲུང་ཅེས་སི་ཚིར་ཁ་ཁེ་ཏེ་ན་འོ་ད་སངས་རྒྱས་སི་ཆོས་ཅོ་མཁན་ཚང་མ་ལ་ཚུལ་ཁྲིམས་སྲུང་ཅེས་སི་ཚིར་ཁ་ཞིག་ང་དང་གསུངས་ཏེ་ཡོད་དེ་ནོག་འོ་ང་དང་ཁྱིམ་པ་ཡིན་ན་ཡང་འདྲ་རབ་བྱུང་ཡིན་ན་ཡང་འདྲ། དཔེར་ན་ང་དང་སོ་སོ་ཐར་པ་རིགས་བརྒྱད་གསུང་བའི་སྐབས་ལ་ཁྱིམ་པའི་སྡོམ་པ་དང་པོ་གསུམ་རབ་བྱུང་སྡོམ་པ་ཐ་མ་ལྔ་གསུངས་ཏེ་འདུག་པ། འོ་བསྙེན་གནས་ཀྱི་སྡོམ་པ། དགེ་བསྙེན་ཕ་ཡི་སྡོམ་པ། དགེ་བསྙེན་མ་ཡི་སྡོམ་པ་གསུམ་པོ་ལ་ང་དང་ཁྱིམ་པའི་སྡོམ་པ་ཞུ་རུ་བ་ལེ། འོ་ད་ང་དང་ཁྱིམ་པའི་ནང་བཞུགས་མཁན་ཁྱིམ་མི་ནང་བཞུགས་མཁན་ཚང་མས་སྡོམ་པ་སྲུང་ཉན་ཅེས་ཚུལ་ཁྲིམས་སྲུང་ཉན་ཅེས་ཅི་ཡོད་ཀྱག་ཟེར་ན་འོ་ད་བསྙེན་གནས་ཀྱི་སྡོམ་པ་དང་འོ་དེ་ནས་ག་ང་དང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་དང་འོ་དེ་ནས་ག་འོ་ཁེ་ཏེ་ན་དེ་ནས་དགེ་བསྙེན་ཕ་མ་གཉིས་ཀྱི་སྡོམ་པ་འོ་ང་དང་སྲུང་ཅེས་ཡོད་དེ་ནོག་ལེ། དེ་ན་ཚོ་ལ་ང་དང་མི་དགེ་བཅུ་སྤོང་གི་ཚུལ་ཁྲིམས་པོའང་ང་དང་སྲུང་ཅེས་ཡོད་དེ་ནོག་ལེ། འོ་ད་རབ་བྱུང་རྣམས་ལ་དགེ་སློང་གི་སྡོམ་པ། དགེ་ཚུལ་གྱི་སྡོམ་པ། དགེ་སློང་ཕ་མ་གཉིས། དགེ་ཚུལ་ཕ་མ་གཉིས། འོ་དགེ་སློབ་མའི་སྡོམ་པ་དང་བཅས་པ་ལྔ་སྲུང་ཅེས་ཡོད་དེ་ནོག་ལེ། འོ་ད་དོན་དག་ག་ང་དང་ག་ཟུག་ཞིག་ང་དང་རང་འོ་ག་དགེ་བསྙེན་སྒྲུབ་ཚར་མཁན་ཅིག་ཡིན་ན་དགེ་བསྙེན་འོ་དེ་ནས་སྡོམ་པ་ཚུལ་བཞིན་དུ་སྲུང་ཅེས། འོ་ད་དེ་ན་ཚོགས་ལ་དུས་དང་རྣམ་པ་ཀུན་ཏུ་ང་དང་ཚང་མས་ཚུལ་ཁྲིམས་སྲུང་དགོས་ཤེས་པོ་ཅི་ཡིན་ཀྱག་ཟེར་ན་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁེ་ཏེ་ན་ང་དང་ཁྱིམ་པ་དང་རབ་བྱུང་ཚང་མ་ལ་ཁྱད་མེད་པ་དོན་དག་ག་ནང་པ་སངས་རྒྱས་པ་ཞིག་ཡིན་ན། བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་རྗེས་འཇུག་ཅིག་ཡིན་ན་འོ་ད་ང་དང་མི་དགེ་བཅུ་འོ་དེ་ནས་ག་སྤངས་ཏེ་དགེ་བ་བཅུ་འོ་ཚུལ་བཞིན་དུ་འོ་སྒྲུབ་དགོས་ཤེས་པོ་ཁེ་ཏེ་ན་འོ་ད་ང་དང་ནང་པ་སངས་རྒྱས་པའི་གི་ལས་འགན་ཟེར་ན་ཡང་འདྲ་ནང་པ་སངས་རྒྱས་པའི་གི་ཆོས་འོ་ད་ག་ཉམས་ལེན་པོ་ཁེ་ཏེ་ན་འོ་དེ་ཡིན་ཀྱག་ད། འོ་ད་དེར་བདེ་མོ་བཅོས་ཏེ་སྲུང་ན་འོ་དེ་ནས་ང་དང་ཚུལ་ཁྲིམས་རྣམ་པར་དག་པ་ང་དང་རང་རྒྱུད་ལ་ལྡན་ན་ནོག་ཚུལ་ཁྲིམས་རྣམ་པར་དག་པ་ལྡན་ན་ཚུལ་ཁྲིམས་རྣམ་པར་དག་པ་འོ་ཁེ་ཏེ་ན་ཅི་ནོག་ཟེར་ན་སྐྱེ་བ་སྟིང་མ་ང་དང་མངོན་མཐོ་ལྷ་མིའི་གོ་འཕང་ཐོབ་ཅེས་སི་རྒྱུ་ཡོད་ནའང་མེད་ནའང་འོ་ང་དང་ག་ཁེ་ཏེ་ན་ས་བོན་ཙོགས་པོ་ཅི་ནོག་ཟེར་ན་འོ་ད་ཚུལ་ཁྲིམས་རྣམ་པར་དག་པ་སྲུང་ཅེས་ཡིན་ནོག། སོང་པ་སང་ན་ང་དང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་ཅེས་སི་རྒྱུ་ཡོད་ནང་མེད་ནང་པོ་ཚུལ་ཁྲིམས་རྣམ་པར་དག་པ་གཞིར་བཟུང་། སྨོན་ལམ་དྲི་མ་མེད་པའི་མཚམས་སྦྱར། སྦྱིན་སོགས་ཕར་ཕྱིན་དྲུག་གི་གྲོགས་བྱེད་གསུངས་སེ་འདུག་ཨ་ལེ། འོ་སོང་པ་སང་ན་འོ་ད་ང་དང་ཚུལ་ཁྲིམས་སྲུང་ཅེས་པོ་མང་སྟེ་ཁག་ཅན། དེ་ན་ཡང་ཨེ་ནི་ང་དང་ག་ཁེ་ཏེ་ནང་འོ་དེ་ནི་ཚུལ་ཁྲིམས་ལ་ཡང་འོ་དེ་ནི་ང་དང་ས་ལེ་ག་ཁེ་ཏེ་ནང་སེམས་ཅན་དོན་བྱེད་ཀྱི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། འོ་དེ་ནི་ག་ཁེ་ཏེ་ནང་དེ་ན་ཙོགས་ལ་དེ་ནི་ང་དང་འོ་དེ་ནི་ག་མི་མཐུན་ཕྱོགས་ཨེ་ནི་སྡོམ་པའི་ཚུལ་ཁྲིམས། འོ་སོང་པ་སང་ན་ད་སྡོམ་པའི་ཚུལ་ཁྲིམས་ཟེར་མཁན་པོ་ཅིག་ཨེ་ནི་ང་དང་ག་མི་མཐུན་ཕྱོགས་སྡིག་པ་མི་དགེ་བ་བཅུ་ལ་ཨེ་ནི་ང་དང་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་གང་ང་སྡོམ་སྟེ་དེ་ན་ཆ་མ་བཅུག་ག་འོ་དེ་ན་བཀག་སྟེ་བོར་ཅེས་པོ་ལ་ང་དང་ཅི་ཟེར་ནོག། སྡོམ་པའི་ཚུལ་ཁྲིམས། ད་གོ་མའི་ཀ་ཁེ་ཏེ་ན་ང་དང་སྡོམ་པའི་ཚུལ་ཁྲིམས་པོ་ཁེ་ཏེ་ན་མང་སྟེ་ང་དང་ཁག་ཅན་ཆེད་ཀྱག། ཨེ་ནི་དེ་སྡོམ་པའི་ཚུལ་ཁྲིམས་རྒྱལ་ལ་ཡོད་ན་ཨེ་ནི་དེ་ཀ་ང་དང་ས་ལེ་ག་ཁེ་ཏེ་ན་ཨེ་ནི་དགེ་བ་ཆོས་སྡུད་ཀྱི་ཚུལ་ཁྲིམས་པོ་ཁེ་ཏེ་ན་སྣན་ཏེ་སྲུང་དགོས་ཤེས། ཨེ་ནི་དེའི་སྟེང་ན་ཨེ་ནི་ང་དང་སེམས་ཅན་དོན་བྱེད་ཀྱི་ཚུལ་ཁྲིམས་སྲུང་དགོས་ཤེས། འོ་ད་སྡོམ་པའི་ཚུལ་ཁྲིམས་ཟེར་མཁན་པོ་ཅིག་འོ་ད་ང་དང་སྡིག་པའམ་མི་དགེ་བའི་ཕྱོགས་ལ་འོ་དཔེར་ན་ང་དང་ལུས་ཀྱི་སྡོམ་པའི་ཚུལ་ཁྲིམས་སྲུང་ཙ་ན་སྲོག་གཅོད་པ་མ་བྱིན་པ་ལེན་པ་ལོག་པར་གཡེམ་པ་ལ་འོ་ང་དང་ཆ་མ་བཅུག་ག་ང་དང་ལུས་ངག་ཡིད་གསུམ་པོ་དེ་ན་ཆ་མ་བཅུག་ག་དེ་ན་བཀག་སྟེ་བོར་ཅེས། འོ་དེ་སྡོམ་སྟེ་འོ་ཉེས་པའི་ཕྱོགས་ལ་སྡོམ་སྟེ། དེ་ན་ཙོགས་ལ་རྫུན་ཕྲ་མ་ཚིག་རྩུབ་ཟེར་མཁན་པོ་ཅིག་ངག་གི་སྒོ་ན་འོ་དེ་ནི་ཉེས་པའི་ཕྱོགས་ལ་སེམས་ང་དང་ངག་པོ་སྡོམ་སྟེ། ཨེ་ནི་ཡིད་ཀྱི་ཕྱོགས་ན་བརྣབ་སེམས་གནོད་སེམས་ལོག་ལྟ་ཕྱོགས་ལ་ང་དང་སྡོམ་སྟེ་བོར་མཁན་པོ་ཅིག་ང་དང་ཨེ་ནི་སྡོམ་པའི་ཚུལ་ཁྲིམས། ད་ཚུལ་ཁྲིམས་སྲུང་ན་ང་དང་ཅི་ཆེད་ཀྱག་ཟེར་ན། ཨེ་ནི་ང་དང་སྟོད་རྒྱུད་ན་ཚུལ་ཁྲིམས་སྲུང་མཁན་ནི་མི་ཁེ་ཏེ་ན་སྣོད་ཨེ་ནི་ག་གཙང་མ་དང་འདྲ་ཟེར་ནོག། སྣོད་གཙང་མ་ཟེར་མཁན་པོ་ཅིག་ང་དང་སྣོད་ཧ་ལེ་ག་ཁེ་ཏེ་ན་འོ་ད་ང་དང་གཞོང་པ་གཞོང་པ་ཟེར་ར་ཙོགས་ཟངས་པོ་ཟེར་ར་ཙོགས། འོ་ད་སྣོད་ང་དང་ཏ་བག་ཟེར་ར་ཙོགས་ད་སྣོད་ཅི་ཞིག་ཡོད་ན་ཡང་སྣོད་པོ་གཙང་མ་གཙང་རྐྱང་ཞིག་ཡོད་ན། ཨེ་ནི་ང་དང་སྣོད་དྲི་མ་མེད་པར་གཙང་མ་གཙང་རྐྱང་ཞིག་ཡོད་ན་དེ་ནང་ཆུ་བླུགས་ཏེ། ཨེ་ནི་དེ་ནང་ཆུ་བླུགས་མཁན་པོ་ཅིག་དེ་ནང་ང་དང་ཟླ་བའི་གཟུགས་བརྙན། འོ་ཉི་མའི་གཟུགས་བརྙན་ཚང་མ་ཁེ་ཏེ་ན་འོ་དེ་ནི་ག་ཁེ་ཏེ་ན་ཧ་ཅང་གསལ་པོ་ང་དང་ཤར་ཉན་འདུག་ག་ལེ། འོ་ད་དེ་ན་ཙོགས་ལ་ཚུལ་ཁྲིམས་རྣམ་པར་དག་པ་སྲུང་མཁན་ནི་མི་ལ་ཁེ་ཏེ་ན་འོ་དེ་ནི་ག་ཁེ་ཏེ་ན་ཁོ་སེམས་ལ་ཁོ་དུས་དང་རྣམ་པ་ཀུན་ཏུ་སྡིག་པ་མི་དགེ་བའི་ཕྱོགས་ལ་ལུས་ངག་ཡིད་གསུམ་པོ་ཁེ་ཏེ་ན་སྡོམ་སྟེ་བཀག་སྟེ་བོར་ཏེ་ཡོད་པ་སང་ན། ཁོ་རང་གིས་ནོར་བ་དང་འཁྲུལ་བའི་ལས་ཤིག་ཅང་བཅོ་བ་མེད་པ་སང་ན་ཨེ་ནི་ཁོའི་སེམས་ནང་ལ་འགྱོད་པ་རྩ་བ་ཉིད་ནས་ཡོང་བ་མེད་ཀྱག་པ། འོ་ཚུལ་ཁྲིམས་སྲུང་མཁན་ནི་ཚུལ་ཁྲིམས་ཚུལ་བཞིན་དུ་སྲུང་མཁན་ནི་མི་ལ་ཅི་ཡོང་ང་ནོག་ཟེར་ན་སེམས་ནང་ལ་འགྱོད་པ་ཡོང་ང་མེད་ནོག། དཔེར་ན་ང་དང་ཁེ་ཏེ་ན་ཚུལ་ཁྲིམས་མ་སྲུངས་པ་སང་ན་ཨེ་ནི་བར་བར་ལ་ང་དང་སྲོག་གཅོད་ད་ནོག། བར་བར་ལ་ང་དང་ཨེ་ནི་མ་བྱིན་པ་ལེན་ན་ནོག། བར་བར་ལ་ང་དང་ལོག་གཡེམ་སྤྱད་ད་ནོག། ཨེ་ནི་བར་བར་ལ་ང་དང་ད་རྫུན། ཕྲ་མ། ཚིག་རྩུབ། ངག་འཁྱལ། འོ་དེ་ལས་འོ་དེ་སྒོ་ཚང་མའི་ནང་ང་དང་འཇུག་མཁན་པོ་ཅིག་ཨེ་ནི་དེ་བཅོ་ཚར་ཏེ་སྟིང་ན་ང་དང་སེམས་ནང་ལ་ཅི་ཡོང་ཡོད་ཀྱག། འགྱོད་པ་ཞིག་ཡོང་ཡོད་ཀྱག། འོ་ད་དེ་ནོར་འཁྲུལ་ཤོར་ཁ་ཤོར་ཏེ་ཡོད་པ་སང་ན་ལས་ངན་པ་ཞིག་བཅོས་ཏེ་ཡོད་པ་སང་ན་ད་དང་དེ་རིང་ང་བཅོས་ན་དེ་ཀ་ན་ང་དང་ཁྲིམས་ཕོག་ནོག། དེ་ཀ་ན་ང་དང་ཁྲེལ་བ་ཆེད་ཀྱག། དེ་ཀ་ན་ང་དང་མི་སྐྱོན་བརྗོད་མང་པོ་ཡོང་མཁན་པོ་ཅིག་ང་དང་སེམས་ནང་ལ་འགྱོད་པ་ཞིག་ཡོང་ང་ནོག། ཨེ་ནི་ང་དང་སེམས་ནང་ལ་དགའ་བ་དང་ཨེ་ནི་སྤྲོ་བ་མེད་མཁན་ཅིག་ཡོང་ང་ནོག། འོ་ད་ག་ཚུལ་ཁྲིམས་ཚུལ་བཞིན་དུ་སྲུང་མཁན་ནི་མི་ངོ་ལ་སེམས་ནང་ལ་འགྱོད་པ་མེད་པ་སང་ན་སེམས་ནང་ལ་འགྱོད་པ་མེད་པར་མ་ཟད་ཨེ་ནི་སེམས་ནང་ལ་དགའ་བ་དཔག་ཏུ་མེད་པ་ཐོབ་ཡོད་པ་སང་ན་དུས་དང་རྣམ་པ་ཀུན་ཏུ་སེམས་པ་ལྷོད་ཤིག་གེ་སེམས་པ་ཡང་སང་ངེ་འོ་སེམས་པ་སྐྱིད་སང་ངེ་འདུག་མཁན་ཅིག་ཡོང་ང་ནོག། འོ་དོ་ཅི་ནོག། ཚུལ་ཁྲིམས་ཀྱི་ང་དང་ཕན་ཡོན་ཡིན་ནོག། ད་གལ་ཏེ་ང་དང་ཚུལ་ཁྲིམས་འོ་བདེ་མོ་བཅོས་ཏེ་སྲུང་ན་འོ་ད་ཅི་སྣོད་གཙང་མའི་ནང་འོ་ཆུ་དྭངས་ཏེ་ཟླ་བའི་གཟུགས་བརྙན་ཤར་མཁན་ནང་ཙོགས་ལ་ད་ང་དང་སྟོང་པ་ཉིད་སྒོམ་ན་ཡང་། འོ་བྱང་ཆུབ་ཀྱི་སེམས་སྒོམ་ན་ཡང་། བྱམས་པ་དང་སྙིང་རྗེའི་སེམས་ག་ཟུག་ཞིག་སྒོམ་ན་ཡང་འོ་སེམས་ནང་ལ་འོ་དེ་ནི་ག་ཆུ་གཙང་མའི་ནང་འོ་སྣོད་གཙང་མའི་ནང་ཆུ་བླུགས་ཏེ་ཟླ་བའི་གཟུགས་བརྙན་པོ་ཁེ་ཏེ་ན་ཕྲ་ཞིང་ཕྲ་བ་གསལ་པོ་བཅོས་ཏེ་ཤར་མཁན་ཙོགས་ལ་ང་དང་འོ་དགེ་བའི་བསམ་བློ་ག་ཟུག་ཞིག་བཏང་ན་སེམས་བསྐྱེད་བྱང་ཆུབ་ཀྱི་སེམས་བྱམས་པ་སྙིང་རྗེ་ག་ཟུག་ཞིག་སྒོམ་ན་ཡང་ཁྲ་ལམ་ལམ་ལམ་ང་དང་ཤར་ཆ་ཞིག་ཡོང་ང་ནོག་ད། སོང་པ་སང་ན་འོ་ད་ང་དང་ལྟ་བ་ཕུན་སུམ་ཚོགས་པ། འོ་དེ་ན་ཙོགས་ལ་ང་དང་ད་ག་བྱང་ཆུབ་ཀྱི་སེམས་དང་བྱམས་པ་དང་སྙིང་རྗེ་ལ་སོགས་པ་ཕུན་སུམ་ཚོགས་པ་རྒྱལ་ལ་ང་དང་སྒོམ་ཡིན་བསམ་ན་སྒོམ་མེད་ཀ་ང་དང་ཅི་དགོས་ཟེར་ཀྱག། ཚུལ་ཁྲིམས་པོ་འོ་བདེ་མོ་བཅོས་ཏེ་སྲུང་དགོས་ཟེར་ཀྱག། ཚུལ་ཁྲིམས་པོ་གཙང་མ་ཞིག་སྲུང་དགོས་ཟེར་ཀྱག། འོ་ད་ངེད་ཅག་ཁྱིམ་པའི་ཕྱོགས་ན་ཁྱིམ་པའི་རྟེན་ལ་བཞུགས་མཁན་ངོ་ནི་འོ་ང་རང་དགེ་བསྙེན་གྱི་སྡོམ་པའམ་བླངས་ཏེ་ཡོད་ན་དགེ་བསྙེན་གྱི་སྡོམ་པ་འོ་ཚུལ་བཞིན་དུ་སྲུང་། དེ་མེད་ན་ཡང་ང་དང་སྡིག་པ་མི་དགེ་བ་10་སྤངས་པའི་སྡིག་པ་མི་དགེ་བ་10་ལ་སྡོམ་པའི་ཚུལ་ཁྲིམས་པོ་ཁྱེར་ཏེ་ན་ཚུལ་བཞིན་དུ་སྲུང་ན་དུས་དང་རྣམ་པ་ཀུན་ཏུ་སེམས་ནང་ལ་འགྱོད་པ་མེད་མཁན་ཅིག་སེམས་ནང་ལ་དགའ་བ་དང་སྤྲོ་བ་ཡོད་མཁན་ཅིག་ཡོང་རོགས། ཨེ་ནི་དེ་ཀ་སྣན་མ་ང་དང་དེ་ཀ་ད་རུང་འོ་ལས་རྒྱུ་འབྲས་སི་བསམ་བློ་བཏང་ན་ཡང་བསམ་བློ་འཁོར་ཉན་མཁན་ཅིག་བྱང་ཆུབ་ཀྱི་སེམས་དང་བྱམས་པ་སྙིང་རྗེ་སོགས་ལ་ང་དང་བསམ་བློ་བཏང་ན་བསམ་བློ་འཁོར་ཐུབ་མཁན་ཅིག་བསམ་བློ་འཁོར་ཉན་མཁན་ཅིག་དེ་སེམས་པོ་ང་དང་འབད་བརྩོན་བཅོས་ཏེ་སྦྱང་ངན་པོ་ཅིག་ཨེ་ནི་ང་དང་ཤེས་མཁན་ཅིག་ད་དེ་ན་ཚོགས་ལ་ང་དང་ཆོས་སྦྱང་ངན་ན་ཆོས་པོའང་འོ་ང་དང་ལུས་མཁན་ཅིག་ཤེས་མཁན་ཅིག་ཤེས་ཏེ་སྟིང་ན་ཉམས་ལེན་བཅོ་ངན་པོ་ཅིག་ཡོང་མཁན་ཅིག་ཡོང་ང་ནོག་འོ་དེ་ཚང་མ་ང་དང་ཅི་ནོག་ཟེར་ན་འོ་ཚུལ་ཁྲིམས་སྲུང་བའི་ཕན་ཡོན་པོ་ཡིན་ནོག་སོང་པ་སང་ན་ང་དང་ད་ང་དང་བདེན་པའི་མི་བཟང་པོ་ཞིག་མི་རྒྱལ་ལེགས་འོ་ད་མི་ཚང་མ་ལ་དགའ་བ་སྐྱེ་ཆ་ཞིག་མི་ཞིག་བྱུང་ན་ཚུལ་ཁྲིམས་འོ་ཕུན་སུམ་ཚོགས་པའམ་ཚུལ་ཁྲིམས་རྣམ་པར་དག་པ་ཅིག་སྲུང་དགོས་ས་ནོག་གསུངས་ཏེ་ནོག་ད། ཧ་ལས་ཚུལ་ཁྲིམས། དེའི་སྟེང་དུ་ང་དང་ལྟ་བ་ཕུན་སུམ་ཚོགས་པ། འོ་ལྟ་བ་ལ་འོ་ད་ང་དང་དཔེར་ན་དག་ས་ང་དང་ལྟ་བ་ཉན་ཅེས་པོ་ཅི་ཡོད་ཀྱག་ཟེར་ན་འཇིག་རྟེན་པའི་ཡང་དག་པའི་ལྟ་བ་འོ་ཁྱེར་ཏེ་ན་ང་དང་འོ་ད་སྒོམ་ཉན་ཅེས་སྤྱོད་ཉན་ཅེས་ཡོད་ཀྱག་འཇིག་རྟེན་པའི་ཡང་དག་པའི་ལྟ་བ་འོ་ཅི་ནོག་ཟེར་ན་ལས་རྒྱུ་འབྲས་ལ་འོ་དེ་ནས་ང་དང་ཚུལ་བཞིན་དུ་ལྟ་ཅེས་པོ། འོ་ལས་རྒྱུ་འབྲས་ཀྱི་རྣམ་གཞག་པོ་ང་དང་ཁས་ལེན་ཅེས་པོ། འོ་ད་ང་དང་སྡིག་པ་མི་དགེ་བའི་ཕྱོགས་ལ་ད་འཇུག་རྒྱུ་མེད་ཀྱག་ཅི་ཡ་ཟེར་ན་སྡིག་པ་མི་དགེ་བའི་ལས་ཤིག་བསགས་པ་ན་ཕར་ལ་དེ་འབྲས་བུ་ཁྱེར་ཏེ་ན་སྡུག་བསྔལ་ཅིག་མ་གཏོགས་བདེ་སྐྱིད་ཅིག་སུ་ལ་ཡང་ཡོང་ང་མ་ནོག་བསམ་སྟེ། འོ་ང་གཞན་ལ་གནོད་པ་དང་འཚེ་བ་བཅོ་ན་ད་མི་རུང་བ་ཡིན་ནོག་ཅི་ཡ་ཟེར་ན་གཞན་ལ་གནོད་ན་ཁོ་ལ་སྡུག་བསྔལ་དཔག་ཏུ་མེད་པ་ངས་བྱིན་པ་སང་ན་ནམ་ཞིག་ན་ཨེ་ནི་ཁོ་ལ་དག་ས་དཀའ་ངལ་བར་དོ་ངས་བྱིན་ན་མ་ཟད་ཨེ་ནི་ང་རང་ཡང་དེ་འབྲས་བུ་ཁྱེར་ཏེ་ན་སྡུག་བསྔལ་དཔག་ཏུ་མེད་པ་ཞིག་ཡོང་ང་ནོག་སོང་པ་སང་ན་གཞན་ལ་གནོད་པ་དང་གཞན་ལ་འཚེ་བ་ངུན་ད་རྩ་བ་ཉིད་ན་འགྲིག་ག་མ་ནོག་དེ་བོ་ཁྱེར་ཏེ་ན་འོ་དེ་ནི་ག་གཞན་ལ་གནོད་འཚེ་ནོག་སངས་རྒྱས་སི་ཆོས་དང་འགལ་ཏེ་ནོག་ལས་རྒྱུ་འབྲས་དང་མ་མཐུན་ན་ནོག་འོ་སོང་པ་སང་ན་འོ་ལས་རྒྱུ་འབྲས་པོ་ཁྱེར་ཏེ་ན་མི་བསླུ་བ་ཡིན་ནོག་འོ་ལས་རྒྱུ་འབྲས་པོ་ལ་ཁྱེར་ཏེ་ན་ནོར་བ་དང་འཁྲུལ་བ་ཡོང་ང་མ་ནོག་ང་དང་ལས་མ་བྱས་པ་དང་མི་འཕྲད་བྱས་པ་ཆུད་མི་ཟ་བ་ཡིན་ནོག་སོང་པ་སང་ན། འོ་དེ་ནི་ལས་ཀྱི་རྣམ་སྨིན་གྱི་འབྲས་བུ་ཁྱེར་ཏེ་ན་སྨིན་པར་ངེས་ཏེ་ནོག་ལས་ངེས་པ། འོ་ལས་ཁྱེར་ཏེ་ན་འཕེལ་ཆེ་བ། ང་དང་དེ་ཡག་ན་ཡོན་ཏན་གཞིར་གྱུར་མའི་སྐབས་ལའང་ཞུས་ཏེ་ཡོད། འོ་དེ་ནས་ང་དང་ཡང་སྐབས་ལའང་ཞུས་ཏེ་ཡོད་ལས་རྒྱུ་འབྲས་སི་སྐོར་ལ། འོ་སོང་པ་སང་ན་འོ་ད་ང་དང་ལས་རྒྱུ་འབྲས་ཀྱི་རྣམ་གཞག་པོ། འོ་ང་དང་ཧ་གོ་སྟེ་ལས་རྒྱུ་འབྲས་པོ་ཚུལ་བཞིན་དུ་སྲུངས་ཏེ་ལས་རྒྱུ་འབྲས་ལ་འོ་མདོར་བསྡུ་ན་ང་དང་འཇིག་རྟེན་པའི་ཡང་དག་པའི་ལྟ་བ་ཟེར་པོ་ཅིག་ལས་རྒྱུ་འབྲས་ཀྱི་རྣམ་གཞག་པོ་ཚུལ་བཞིན་དུ་ལྟ་སྟངས་པོ་ང་དང་རྒྱལ་ལ་ཡོད་ན། དེ་ཕྱོགས་པོ་ང་དང་ཁས་ལེན་ཏེ། དེ་ཕྱོགས་པོ་ང་དང་ཚུལ་བཞིན་དུ་འོ་ད་འདི་ཀ་བརྩི་བཀུར་བཅོས་ཏེ་སྲུང་སྐྱོབ་བཅོས་ན་འོ་ང་དང་འཇིག་རྟེན་ལྟ་བ་ཕུན་སུམ་ཚོགས་པ་ཟེར་རོ། ད་ཡིན་ན་ཟུག་ཡང་ལྟ་བ་ལ་ཁྱེར་ཏེ་ན་ང་དང་སྟོང་པ་ཉིད་རྟོགས་པའི་ལྟ་བ། འོ་དེ་ན་ཚོགས་ལ་གྲུབ་མཐའ་སོ་སོའི་ནང་ཤར་ན་དབུ་མ་ཐལ་འགྱུར་བའི་ལྟ་བ། རང་རྒྱུད་པའི་ལྟ་བ། འོ་ད་དེ་ཟུག་མང་པོ་ཡོད་དེ་ནོག་ད་དེ་ཚང་མ་ཁྱེར་ཏེ་ན་ང་དང་དག་ས་རང་རྒྱ་ཆེན་མོ་ནང་གཏིང་ཟབ་པོ་ཡིན་པ་སང་ན་ཧ་མ་གོ་ན་ཡང་འོ་འཇིག་རྟེན་པའི་ཡང་དག་པའི་ལྟ་བ་ཟེར་པོ་ཅིག་ལས་རྒྱུ་འབྲས་ཀྱི་ལྟ་ཕྱོགས་པོ་འོ་ང་དང་གཙང་མ་ཞིག་དང་རྒྱལ་ལ་ཞིག་ཕུན་སུམ་ཚོགས་པ་ཞིག་ཡོད་ན། འོ་དེ་ནས་སྐྱེ་བོ་ཚང་མས་ཨེ་ནི་ང་དང་ལས་རྒྱུ་འབྲས་ལ་གོ་ལོག་ང་དང་ནམ་ཡང་རྩི་ཡ་མ་ནོག་ད། འོ་ད་སྡིག་པ་མི་དགེ་བའི་ཕྱོགས་ལ་ང་དང་མང་པོ་འཇུག་ག་མ་ནོག་དགེ་བའི་ཕྱོགས་ལ་ང་དང་བརྩོན་པ་བཅོ་ནོག་ཅི་ཡ་ཟེར་ན་ང་དང་དགེ་བའི་གི་ཕན་ཡོན་པོ་ང་དང་མཐོང་སྟེ་ཡོད་ཀྱག་སྡིག་པའི་གི་ཉེས་དམིགས་པོ་ང་དང་མཐོང་སྟེ་ཡོད་ཀྱག་འོ་དོ་ལ་ང་དང་སྤང་བླང་ཚུལ་བཞིན་དུ་བཅོ་ཉན་ན། འོ་ད་དེ་ནས་ག་ཁྱེར་ཏེ་ན་འོ་ད་དེ་ནས་ང་དང་འཇིག་རྟེན་པའི་ལྟ་བ་ཨེ་ནི་ཡང་དག་པ་ཕུན་སུམ་ཚོགས་པ་ཞིག་ང་དང་རྒྱུད་ལ་ཡོང་ང་ནོག་གསུངས་ཏེ་ནོག་ད་གཉིས་པའི་ཀ་ཆོས་ལ་གནས་ཤིང་བདེན་པར་སྨྲ། འོ་དེ་ནི་དུས་དང་རྣམ་པ་ཀུན་ཏུ་འོ་ཆོས་ཀྱི་འོ་ཕྱོགས་ལ་གནས་པ་ཟེར་པོ་ཅིག་ཆོས་དང་མཐུན་པའི་ལམ་མི་ནང་འགྲུལ་དགོས་ཏེ་ནོག་ཆོས་བཅོ་དགོས་ཏེ་ནོག་ད་ཆོས་བཅོ་ཟེར་པོ་ཅིག་སང་རང་གི་སེམས་ལ་འགྱུར་བ་ཁྱོང་དགོས་ཏེ་ནོག་གཙོ་བོ་ཆོས་པོ་འོ་དེ་ཡིན་ཀྱག་ང་དང་ལེགས་སྦྱར་རི་སྐད་དེ་ནང་དྷརྨ་ཟེར་ཏེ་ཞུ་རུ་བ་ལེ། དྷརྨ་ཟེར་ཚིག་པོ་ཁྱེར་ཏེ་ན་ང་དང་སྐད་དེ་ནང་བསྒྱུར་རན་པོ་ཅིག་བཅོས་མོལ་ཏེ་ནོག་བཅོས་ཅི་བཅོས་ཟེར་ན་སེམས་ལ་བསྒྱུར་བཅོས་ཁྱོང་ཟེར་དང་། གལ་ཏེ་ཁྱེད་རང་སེམས་ལ་བསྒྱུར་བཅོས་ཀ་ཁྱོང་ཉན་ནེད་ན་ཨེ་ནི་ཁྱེད་རང་ལུས་དང་ངག་ལ་ཡང་བསྒྱུར་བཅོས་ཁྱོང་ཉན་ནོག་སོང་པ་སང་ན་ལུས་ངག་ཡིད་གསུམ་ཀ་ཁྱེར་ཏེ་ན་འོ་བཟང་པོའི་ཕྱོགས་སི་ནང་བཀོལ་ཉན་ནོག་དགེ་བའི་ཕྱོགས་སི་ནང་ན་བཀོལ་ཉན་ནོག་འོ་དགེ་བ་དང་མཐུན་པའི་ནང་བཀོལ་ཉན་ནོག་སྡིག་པ་དང་འགལ་སྡིག་པ་དང་འདྲེས་པའི་ལས་སི་ནང་ནམ་ཡང་མ་བཀོལ་ལ། འོ་དེ་ནང་ཁྱེར་ཏེ་ན་ང་དང་བཀག་སྡོམ་བཅོས་ཏེ་བོར་དགོས་ཏེ་ནོག་གའོ། ལུས་ངག་ཡིད་གསུམ་པོ། སོང་པ་སང་ན་འོ་ཆོས་བཅོས་ཟེར་རན་པོ་ཅིག་ཨིན་ཅི་མིན་ཅི་ང་དང་མང་པོ་ཞིག་གིས་ཁ་འདོན་དགེ་སྦྱོར་བཅོ་ཆ་གཅིག་པོ་ལ་ཆོས་བཅོ་མཁན་ཅིག་ཡང་ཚང་མ་མེན་མཁན་ཅིག་ཙོགས་ཤིག་གོ་རུ་བ་ལེ། འོ་སྐོར་ར་དང་ཕྱག་བསགས་ཅེས་པོ་ཆོས་ཡང་ཚང་མ་མེན་མཁན་ཅིག་ཙོགས་ཤིག་གོ་རུ་བ་ལེ། ཕྱག་དང་སྐོར་ར་བསགས་ཅེས་པོ་ཁྱེར་ཏེ་ན་ང་དང་ལུས་ཀྱི་ཆོས་ཡིན་ཀྱག་ཁ་འདོན་དང་མ་ཎི་གཟུངས་སྔགས་འདོན་ཅེས་པོ་ཁྱེར་ཏེ་ན་ང་དང་ངག་གི་ཆོས་ཡིན་ཀྱག་ ད་སེམས་ལ་འགྱུར་བ་བཏང་ཅེས་པོ་ཁེ་ཏེ་ན་ང་ཏང་ཡིད་ཀྱི་ཆོས་ཡིན་ཀྱག། གཙོ་བོ་ཁེ་ཏེ་ན་ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་སེམས་ལ་འགྱུར་བ་བཏང་ཅེས་སི་ཆོས་ཤིག་ཡིན་པ་སང་ན་ང་ཏང་ཡིད་ཀྱི་ཆོས་པོ་གཙོ་བོ་ཆོས་ཏེ་ལུས་དང་ངག་གི་ཆོས་པོ་ཡང་འོ་ཅོ་དགོས་ཏེ་ནོག། མ་ཅོ་འདུག་ཅེས་མེད་ཀྱག། ཡིན་ན་ཡང་གཙོ་བོ་ང་ཏང་སེམས་ལ་འགྱུར་བ་ཁྱོངས་ཏེ་སེམས་ཆོས་ལ་སྣ་ཞུགས་དགོས་ཤེས་པོ་ཁག་ཅན་ཡིན་ཀྱག། སོང་པ་སང་ན་ཆོས་ལ་སྣ་ཞིང་། བདེན་པར་སྨྲ་ཟེར་གསུངས་ཏེ་འདུག་པ་ལེ། འོ་ད་བདེན་པར་སྨྲ་ཟེར་པོ་ཅིག་ད་དུས་དང་རྣམ་པ་ཀུན་ཏུ་ང་ཏང་སྤེ་ར་དྲང་པོ་དྲང་རྐྱང་ཟེར་དགོས་ཤེས་པོ་མང་སྟེ་ང་ཏང་ཁག་ཅན་ཡིན་ཀྱག། ད་འཇིག་རྟེན་འདི་ན་ང་ཏང་གཏམ་ངན་ཡོང་ཅེས། ང་ཏང་ཁྲེལ་བ་ཆ་ཅེས། ང་ཏང་མིའི་མདུན་ལ་གནོང་ཆགས་དགོས་ཤེས། ང་ཏང་མིའི་མདུན་ལ་ཁྲེལ་དགོས་ཤེས་པོ་ང་ཏང་འོ་སྤེ་ར་དྲང་པོ་མ་ཟེར་ར་སྤེ་ར་རྫུན་རྐྱང་བཏང་འདུག་པ་སང་ན་འོ་དེ་བྱས་ཏེ་ང་ཏང་འོ་ད་སྐྱོན་མ་སྣ་ཚོགས་པ་ཞིག་ཡོང་བར་མ་ཟད་སྡིག་པ་མི་དགེ་བ་སྣ་ཚོགས་པ་ཞིག་ང་ཏང་དེ་ནས་ག་ན་ཆ་ནོག་ལེ། རྫུན་ཟེར་མཁན་པོ་ཅི་ནོག་ཟེར་ན་འོ་ད་སྤེ་ར་བདེན་པའི་སྤེ་རའི་ཡིད་ལྡོག་ཕྱོགས་པོ་ཅི་ནོག་ང་ཏང་རྫུན་ཞུ་ནོག་ལེ། འོ་ད་ང་ཏང་དུས་དང་རྣམ་པ་ཀུན་ཏུ་ཞར་དང་ཞོར་ལ་སྔ་ཐོག་ཁ་འདོན་པོ་མང་ཐག་ཆོད་ཅོས་ཏེ་ན་ཉི་མ་ཚེ་རིང་ན་རྫུན་རྐྱང་བཏང་འདུག་ན་སྔ་ཐོག་ཁ་འདོན་ཅོ་མཁན་པོ་ང་ཏང་རོབ་ཤ་ལེད་ཀྱག་ལེ། འོ་སོང་པ་སང་ན་ང་ཏང་བདེན་པར་སྨྲ་ཟེར་པོ་ཅིག་རྫུན་མ་བཏང་མོལ་ཏེ་ནོག་ད། འོ་ད་རྫུན་བཏང་ཅེས་པོ་ཧ་ཅང་ཉེས་དམིགས་ཆེན་མོ་ཡིན་ཀྱག། ང་ཏང་སྟོད་རྒྱུད་ན་གསུངས་འདུག་ག་ལེ། འོ་ད་རྫུན་བཏང་ན་མ་འོངས་པ་ན་ང་ཏང་ག་ཁེ་ཏེ་ན་རྫུན་གྱི་རྣམ་སྨིན་གྱི་འབྲས་བུ་ཁེ་ཏེ་ན་མ་འོངས་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་ལས་བསགས་མ་ཟད་གལ་ཏེ་དེ་ཚང་མ་ན་ཐར་ཏེ་མི་ལ་སྐྱེ་ན་ཡང་ག་ང་ཏང་ཁ་ལྐུགས་པ་རུ་སྐྱེ་ཅེས། འོ་ཁ་སྤེ་ར་ཟེར་མ་ཤེས་མཁན་ལ་སྐྱེ་ཅེས། འོ་ཁ་ལྕེ་ན་དེ་ནི་ཆོས་ཀྱི་ཚིག་མི་གྲགས་མཁན་ཅི་དོང་ང་སྐྱེ་ཅེས། འོ་སོང་པ་སང་ན་ང་ཏང་འོ་དེ་ཚང་མ་ཡོང་ཀྱག། སོང་པ་སང་ན་འོ་ང་ཏང་ཆོས་ལ་གནས་ཤིང་བདེན་པར་སྨྲ་ཟེར་ཏེ་འོ་ད་དུས་དང་རྣམ་པ་ཀུན་ཏུ་འོ་ཞལ་ལྟ་དྲང་པོ་དྲང་རྐྱང་འོ་སྤེ་ར་བདེ་མོ་ཅོས་ཏེ་མོལ་དགོས་ཤེས་པོ་ཡང་མང་སྟེ་ཡང་ང་ཏང་ཁག་ཅན་ཅིག་ཡིན་ཀྱག། ད་བདེན་པའི་དེ་སྟིང་མའི་ཀ་རང་ལ་འོས་པའི་ལས་བྱེད་པ་གསུངས་ཏེ་འདུག་ག་ལེ། འོ་ད་འདི་མང་སྟེ་ང་ཏང་ཁག་ཅན་འདུག་ག་ལེ། རང་ལ་འོས་པའི་ལས་བྱེད་པ་ཟེར་པོ་ཅིག་འོ་ད་ང་ཏང་མ་ལྟར་རྒྱུ་ན་ང་ཏང་སྐྱོན་ནང་ཉེས་པའི་ཚོགས་ཚང་མ་ག་རང་འོས་པའི་ལས་པོ་ང་ཏང་ཅོ་བ་མེད་ཀྱག། འོ་ང་ཏང་མང་སྟེ་ཡང་ཧམ་པ་ཆེན་མོ་སོང་འདོད་པ་ཆེན་མོ་སོང་པ་སང་ན་མ་འོས་མ་འཚམས་པའི་ལས་མང་པོ་ཞིག་ཅོས་པ་སང་ན་དེ་ཀ་ན་ང་ཏང་སྐྱོན་མང་པོ་ཞིག་ཡོངས་ཏེ་དེ་ཀ་ན་ང་ཏང་འོ་ད་ཐ་ན་བཟུང་སྟེ་སྡིག་པ་བསགས་ཅེས་ཟེར་ན་ཡང་མ་འོས་པའི་ལས་ཅོས་པའི་ཆ་ནོག། འོ་དེ་ནས་རང་སྐྱོན་བརྗོད་ཡོང་ཅེས་ནང་རང་ཁྲེལ་བ་ཡོང་ཅེས་ནང་འོ་རང་འཇིག་རྟེན་འདི་ནང་འོ་ད་ག་ཁེ་ཏེ་ན་འོ་དེ་ཚོ་སྐྱོན་མང་པོ་ཡོང་ཅེས་དང་འོ་རང་དེ་ནས་སྡིག་པ་མི་དགེ་བ་མང་པོ་བསགས་ཅེས་ནང་ད་ཆོས་སི་ཐོག་ན་བཏང་ན་སྡིག་པ་བསགས་ཅེས། འོ་ད་འཇིག་རྟེན་ནི་ངོ་ན་ཡིན་ན་འོ་དེ་ནས་རང་གཞན་ཚང་མ་ཕུང་བཅུག་མཁན་པོ་ཁེ་ཏེ་ན་ཅི་ནོག་ཟེར་ན་ང་ཏང་མ་འོས་པའི་ལས་མང་པོ་ཅོས་ཀྱག་ལེ། འོ་ད་བཟའ་བཏུང་ལོངས་སྤྱོད་ལ་བཟའ་ཅེས་འཐུང་ཅེས་ལ་ང་ཏང་ལོངས་སྤྱོད་ཙ་ན་འོས་པའི་ང་ཏང་ཁར་ཇི་ཞིག་ཟ་དགོས་ཤེས། འོས་པའི་ཁར་ཇི་ཟེར་པོ་ཅིག་འོས་པ་ཟེར་པོ་ཅིག་ཧ་ལེ། འོ་ད་འོས་ཤིང་འཚམས་པ་ཟེར་མིན་ནོག། འོ་ད་ག་ཚད་དང་ལྡན་མཁན་ཅིག། འོ་ད་ང་ཏང་གོན་ལག་གོན་ཅེས་ཤིག་ཡིན་ན་འོས་པ་ཞིག་གོན་ཅེས། ཧ་ལེ་རང་ལ་འཚམས་པ་ཞིག་གོན་ཅེས། འོ་སྤེ་ར་ཟེར་ཙ་ན་ཡང་འོས་པ་ཞིག་ཟེར་ཅེས། འོ་ད་དེ་ན་ཙོགས་ལ་དུས་དང་རྣམ་པ་ཀུན་ཏུ་རང་གཅིག་པོ་འདུག་ན་ཡང་འོས་པའི་བསམ་བློ་ཞིག་བཏང་ཅེས། མི་ན་མཉམ་པོ་འགྲུལ་ན་ཡང་འོས་པ་ཞིག་ནང་བདེ་མོ་ཅོས་ཏེ་འོ་ད་རྒྱལ་ལ་ཅོས་ཏེ་བཟང་པོ་ཅོས་ཏེ་འགྲུལ་ཅེས། འོ་ད་ང་ཏང་ཚང་མ་དག་ས་མ་འོས་མ་འཚམས་པའི་ལས་ཅོས་པའི་དབང་གིས་ང་ཏང་སྐྱོན་མང་པོ་ཞིག་དང་འོ་ང་ཏང་ལས་ངན་མང་པོ་ཞིག་བསགས་ཅེས་དང་འོ་ད་ང་ཏང་འཇིག་རྟེན་ནང་མ་མཐུན་པ་ཡོང་ཅེས་ཆོས་ནང་མ་མཐུན་པ་ཡོང་ཅེས་པོ་ག་ན་ཆེད་ཀྱག་ཟེར་ན་རང་ལ་འོས་པའི་ལས་ང་ཏང་ཅོ་བ་མེད་ཀྱག། འོ་ད་ང་ཏང་མི་མང་པོ་ཞིག་གིས་ག་རང་འོ་ད་ང་ཏང་དཔེར་ན་ང་ཏང་ཐ་ན་བཟུང་སྟེ་འོ་ད་ང་ཏང་ཚོང་ཉོ་ཅེས་ཤིག་ཡིན་ན་རང་ང་འོས་པ་ཞིག་ཉོ་ཅེས། འོ་དེ་ནས་ག་ཁེ་ཏེ་ན་འོ་ད་ཚོང་བཏང་མཁན་ཅིག་ཡིན་ན་ཡང་འོས་པའི་ང་ཏང་ཁེ་ཕན་ཅིག་ནན་ཅེས། འོ་ད་འདི་ཚིགས་པོ་ཁེ་ཏེ་ན་བདེན་པའི་ཧ་ལེ་རང་ལ་འོས་པའི་ལས་བྱེད་པ་གསུངས་ཏེ་འོ་ད་དུས་དང་རྣམ་པ་ཀུན་ཏུ་རང་ང་ཏང་ག་འོས་སོག་ག་མི་འོས་སོག་འོ་དེ་ལྟས་ཏེ་ང་ཏང་འོས་པའི་ལས་ཤིག་ཅོ་ན་འོ་དེ་ནི་རང་སེམས་ནང་ལ་དགའ་བ་ཡང་དེ་ན་ཡོང་བ་ཀྱག། སྐྱིད་པོ་ཡང་དེ་ན་ཡོང་བ་ཀྱག། འོ་མི་གཞན་གྱིས་ལྟ་ན་ཡང་རྒྱལ་ལ་ཡང་དོ་མཐོང་ཀྱག། ཁོ་རང་འོས་པའི་ལས་ཤིག་མ་གཏོགས་ཅོ་བ་མེད། ཁོ་མ་མི་དྲང་པོ་ཡོད། རྒྱལ་ལ་ཡོད། བཟང་པོ་ཡོད། ཧ་ལེ་འོས་ཤིང་འཚམས་པའི་ལས་རྐྱང་ཅོས་ཟེར་ཏེ་ང་ཏང་དུས་རྒྱུན་ན་མོལ་ལ་ནོག་ཧ་ལེ། འོ་དེ་ལ་སྐྱེ་བོ་དགའ་བར་བྱེད། འོ་ད་འོ་དེ་མི་ལ་ག་ལ་ག་ཚུལ་ཁྲིམས་ན་ཕུན་སུམ་ཚོགས་པ་དང་ལྡན། ལྟ་བ་ཕུན་སུམ་ཚོགས་པ་དང་ལྡན། ཆོས་ལ་གནས། འོ་དུས་དང་རྣམ་པ་ཀུན་ཏུ་སྤེ་ར་དྲང་པོ་མོལ། རང་འོས་པའི་ལས་ཤིག་ཅོ་མཁན་ནི་མི་ཞིག་ཡོད་ན་འོ་དེ་ལ་མི་སུ་དང་སུ་ཞིག་ཡིན་ན་ཁོ་ཐད་ད་ནོག་ཟེར་ཏེ་ནོག་ད། འོ་སུ་དང་སུ་ཞིག་ཡིན་ན་ཁོ་དགའ་བ་ནོག་ཟེར་ཏེ་ནོག། འོ་དཔེར་ན་ང་དང་ཀ་མེ་ཏོག་པདྨ་ཁྱེར་ཏེ་ན་མི་སུ་ཞིག་གིས་མཐོང་ན་ཁོ་ཐད་འདུག་ག་ལེ། ཅི་ཟེར་ན་འོ་མེ་ཏོག་པདྨ་ཁྱེར་ཏེ་ན་འོ་སུ་ལ་ཡང་གནོད་པ་དང་འཚེ་བ་ཅོ་བ་མེད་ཀྱག། འོ་དེ་ནས་ཁོའི་སུའི་མིག་ག་མཐོང་ན་ཡང་འོ་དེ་ནས་ཁོ་རང་རང་འོ་མདངས་ངུན་དེ་ངུན་ཁྱེར་ཏེ་ན་འོ་གཞན་ལ་ཁོ་སྟན་ཏེ་ཡོད་པ་སང་ན་ཨེ་ནས་ཁོའི་གཞན་གྱིས་ང་དང་མི་ང་དང་ཅོ་ན་འོ་ང་དང་མི་གཞན་ལ་འོ་ཧ་ལས་གདོང་པོ་ཁྱེར་ཏེ་ན་རྣམ་འགྱུར་བདེ་མོ་ཅོས་ཏེ་འཛུམ་ཞིག་གིས་སྟན་ན་མི་སུ་དང་སུ་ཞིག་ཐད་འདུག་ག་ལེ། འོ་ད་མེ་ཏོག་པདྨའི་རང་མདངས་པོ་ཁོ་རང་འོ་ཟུག་ཞིག་ག་གནས་ཏེ་ཡོད་པ་སང་ན་སུ་ཞིག་ཡིན་ན་ཁོ་ཨར་དགའ་ནོག། སུ་ཞིག་ཡིན་ན་ཁོ་འོ་ཐད་ད་ནོག་ག་ལེ། ད་དེ་ན་ཙོགས་ལ་ང་དང་སང་ཚུལ་ཁྲིམས་ཕུན་སུམ་ཚོགས་པ་དང་ལྡན། ལྟ་བ་ཕུན་སུམ་ཚོགས་པ་དང་ལྡན། ཆོས་ལ་གནས། དུས་དང་རྣམ་པ་ཀུན་ཏུ་སྤེ་ར་དྲང་པོ་ཟེར། རང་ལ་འོས་པའི་ལས་ཅོ་ན་འོ་དེ་མི་ལ་སྐྱེ་བོ་སུ་ཞིག་ཡིན་ན་ཐད་ད་ནོག། སྐྱེ་བོ་སུ་ཞིག་ཡིན་ན་དགའ་ནོག། མི་ཚང་མས་ཁོ་ལ་བརྩི་བ་དང་མི་ཚང་མས་ཁོ་ལ་ཆེ་མཐོང་བོར་ར་ནོག། འོ་སོང་པ་སང་ན་འོ་དེ་བོར་ཉན་ན་འོ་ཟུག་ཞིག་ཅོ་ཉན་ན་ཆོས་ན་ཡང་མཐུན་ཏེ་ཡིན་ཀྱག། འཇིག་རྟེན་ན་ཡང་མཐུན་ཏེ་ཡིན་ཀྱག། འོ་སོང་པ་སང་ན་ད་ང་དང་འོ་དེ་ནས་ང་དང་ཚང་མས་ང་ཐད་མཁན་མི་མང་པོ་ཡོང་ཞིག་པ་བསམ་མ་ནོག། ད་ཨེ་ནི་རང་ལ་འོས་ཤིང་འཚམས་པའི་ལས་མ་ཅོ་ཨ་མ་འོས་མ་འཚམས་པའི་ལས་རྐྱང་ཅོ་འདུག་པ་སང་ན་ཨེ་ནི་མི་ཚང་མ་རང་བཞིན་གྱིས་མ་ཐད་མཁན་གྱུར་ཆ་ནོག་བ་ལེ། སེམས་ནང་ལ་ད་བསམ་མ་ནོག། ཚང་མས་ང་ཐད་མཁན་ཅིག་གྱུར་ན་བསམ་མ་ནོག། ད་ང་དང་ཅོ་སྟངས་པོ་ནོར་ཏེ་མང་པོ་ཅོད་ཀྱག་ལེ། འོ་ང་དང་ཚུལ་ཁྲིམས་བདེ་མོ་ཅོས་ཏེ་སྲུང་ང་མེད་ཀྱག། ལྟ་བ་ལ་གནས་ས་མེད་ཀྱག། ཆོས་ལ་གནས་ས་མེད་ཀྱག། འོ་དེ་དུས་དང་རྣམ་པ་ཀུན་ཏུ་སྤེ་ར་དྲང་པོ་ཟེར་ར་མེད་ཀྱག། འོ་དེ་ན་ཙོགས་ལ་རང་ལ་འོས་ཤིང་འཚམས་པའི་ལས་ཅོ་བ་མེད་ཀྱག། ཨེ་ནི་ད་དེ་ཚང་མ་མི་ཅོ་ཡིན་ཅིག། ཚང་མ་ང་ལ་ཐད་ན་ཚང་མ་ང་ལ་དགའ་ན་བསམ་ན་ཨེ་ནི་ང་དང་ཡོང་ཅེས་བསམ་བློའི་ནང་ང་དང་དང་ཡོང་དང་གསུངས་མ་གསུངས་ཟེར་སྤྱོད་འཇུག་གི་ནང་། སྡུག་བསྔལ་འདོར་འདོད་སེམས་ཡོད་ཀྱང་། སྡུག་བསྔལ་ཉིད་ལ་མངོན་པར་རྒྱུག་ཟེར་ཏེ། འོ་སེམས་ན་ཨི་ཟུག་ཞིག་བསམ་མེད་ན་ཅོ་སྟངས་པོའང་དེ་ན་ནང་བཞིན་ཅོ་དགོས་ཏེ་ནོག་མ་གཏོགས་བསམ་བློ་ཡང་ཅིག་དང་ཅོ་སྟངས་པོ་ཡང་ཅིག་ཡིན་ན་ཆ་ན་ཨེ་ནི་ཁོང་གཉིས་ཀ་མ་མཐུན་ན་ནོག་ཨ་ལེ། འོ་དཔེར་ན་ང་དང་ཞིང་ཅིག་ག་ཧ་ལེ། འོ་ངའི་ཞིང་པོ་ལ་སྲན་མ་སྐྱེ་ཞིག་པའང་བསམ་སྟེ་བསམ་བློའི་ནང་དེ་ཟུག་ཞིག་ཁུར། ཨལ་ཏ་ན་སོན་བཏབ་ཙ་ན་འོ་དེ་ནས་ང་དང་སྡེ་ཀ་འོ་དེ་ནས་ག་ཁེ་ཏེ་ན་གྲོ་ཞིག་བཏབ་ན། ཨེ་ནི་ང་དང་བསམ་བློ་ནང་བཞིན་ཅིག་ཐོ་ར་ཞིང་ཡི་ཀ་གྲོ་སྲན་མ་སྨིན་ཏེ་ཡོང་ཅེས་ཡོད་མེད་ཀྱག། ཅི་ཡ་ཟེར་ན་ཁོ་བཏབ་ཙ་ན་ཨ་ཀ་ན་ལས་ཅོ་ཙ་ན་འོ་དེ་ནས་གྲོ་བཏབ་ཀྱག་མ་གཏོགས་སྲན་མའི་ས་བོན་པོ་བཏབ་མ་བཏབ་ཀྱག་པ། འོ་རེ་བ་ལ་བསམ་བློའི་ནང་འོ་དེ་ནས་ག་སྲན་མ་སྨིན་ཅིག་པའང་བསམ། འོ་དེ་ནས་བཏབ་ཅེས་པོ་གྲོ་བཏབ་ན་ཨེ་ནི་ང་དང་བསམ་བློ་ནང་ཅོ་སྟངས་པོ་གཉིས་ཀ་ནོར་ཏེ་ནོག་ག་ལེ། འོ་ད་དེ་ན་ཙོགས་ལ་དག་ས་ང་དང་བསམ་བློའི་ནང་མི་ཚང་མ་ང་ལ་དགའ་ན་མི་ཚང་མ་ང་ལ་ཐད་ན་བསམ་མ་ནོག། ད་ཅོ་སྟངས་པོ་ཁེ་ཏེ་ན་ང་དང་ནོར་ཏེ་ཅོ་ཡན་པོ་ཅིག་ཨེ་ནི་མི་ཚང་མ་ཐད་ཅེས་དང་མི་ཚང་མ་དགའ་ཅེས་དང་མི་ཚང་མའི་ཨ་ཟུག་པོ་ང་དང་ཨིན་བ་གུ་བ་སྐྱེ་ཅེས་སི་ལས་པོ་ཁེ་ཏེ་ན་ང་དང་ཅོ་བ་མེད་ཀྱག། འོ་ད་དེ་ཅོ་ན་ག་ཟུག་ཞིག་ཅོ་དགོས་ས་ནོག་ཟེར་ན་ཚུལ་ཁྲིམས་ལྟ་བ་ཕུན་སུམ་ཚོགས། ཆོས་ལ་གནས་ཤིང་བདེན་པར་སྨྲ། རང་ལ་འོས་པའི་ལས་བྱེད་པ། དེ་ལ་སྐྱེ་བོ་དགའ་བར་བྱེད། འོ་ད་འདི་ཚིག་ཀུན་ཡང་ཡང་ཐུགས་བསམ་ས་ལེན་ཅིག། འོ་རང་གི་སེམས་ལ་འགྱུར་བ་ཁྱོང་ཅེས་སི་ཐབས་ལ་བརྩོན་དགོས་ཏེ་ནོག་མ་གཏོགས། འོ་ད་ང་དང་ཉི་མ་ནི་རེ་རེ་ནང་རེ་རེ་བུད་དིན་ཆ་ནོག། ང་དང་ཚེ་ནི་འོ་ང་དང་ག་ཁེ་ཏེ་ན་ག་ར་མ་ལུག་ཁ་ལེ་གོ་ཨ་ས་ཚ་ཁྲིད་དང་རྒོ་ན་བིང་བིང་ཨན་པོ་ཅིག་གོམ་པ་རེ་རེ་སྤོ་ཨན་པོ་ཅིག། ཨེ་ནི་ག་ཤི་ཅེས་ལ་གོམ་པ་རེ་རེ་ཉེ་རུ་ཉེ་རུ་ཉེ་རུ་ཆ་མཁན་ཙོགས་ལ་འོ་ང་དང་ཚང་མ་ཡང་འོ་དེ་རིང་མདང་བུད་ཨན་པོ་ཅིག་ད་དེ་རིང་ང་དང་ཅི་སོང་སྟེ་ནོག། ཤི་ཅེས་ལ་ཞག་མ་གཅིག་མགྱོགས་པ་ཉེ་རུ་སོང་སྟེ་ནོག་ད། འོ་ད་ཐོ་རས་བུད་ཨན་པོ་ཅིག་ཞག་མ་གཉིས་ཉེ་རུ། ནངས་བུད་ཨན་ཅིག་ཞག་མ་གསུམ་ཉེ་རུ། དེ་ན་ཙོགས་ལ་ང་དང་ཟླ་བ་གཅིག་ཉེ་རུ་ལོ་གཅིག་ཉེ་རུ་ཉེ་རུ་ཉེ་རུ། དོན་དག་ག་ང་དང་དུས་ཚོད་པོ་ཡོལ་ལིན་ཡོལ་ལིན་ཅིག་ན་ང་དང་ཤི་ཅེས་ལ་ཉེ་རུ་ཉེ་རུ་ཉེ་རུ་སོང་སྟེ་ནོག། ད་སྡུག་སྡུག་པའི་ཀ་འོ་ཆོས་རྣམ་པར་དག་པ་ཞིག་བཅོས་ཏེ་འོ་ཆོས་ལ་ཐོས་པ་དང་དེ་ཟུག་ཞིག་བཅོ་མ་ཡིན་ན་འོ་ད་ང་དང་འཇིག་རྟེན་འདི་ན་ག་ཟུག་ཞིག་ཡོད་ན་ཡང་ཚང་མ་ནས་ཅང་ཁུར་ཏེ་ཁྱེར་ཉན་ཅེས་མེད་པ་སང་ན་འོ་ང་དང་ཚང་མས་འོ་ད་ཐོས་པ་བསགས། བསམ་པས་ཡང་ཡང་དཔྱད། སྒོམ་པས་ཉམས་སུ་ལེན་དགོས་ཤེས་པོ་མང་སྟེ་ཡང་ཁག་ཅན་ཡིན་ནོག། སོང་པ་སང་ན་དེ་རིང་འདི་ཀ་ཚང་པོ་ཡིན། ཚང་མ་ལ་ཐུགས་རྗེ་ཆེ།